ບໍ່ໄດ້ພົບໜ້າພໍ້ຕາກັນດົນເລີຍເນາະເຮົາ. ມື້ນີ້ກໍຊິພາມາເທດສະການອາຫານເນາະ ຢູ່ທີ່ຝັ່ງລາວກັນເນາະ. ອັນນີ້ກໍຄືຢູ່ໄອເຕັກເດີ ແລະໃນນີ້ນະ ເພິ່ນມີທັງອາຫານລາວ ອາຫານໄທມາຂາຍຫຼາຍເລີຍເນາະ. ເອົາມາເຍອະຢູ່ຄ່ະ 100 ກວ່າ 100 ກວ່າກ່ອງຄ່ະ ສົດໆ ໃໝ່ໆ ເລີຍ ເພິ່ງມາເຖິງ. ແມ່ນໃຜທີ່ຍັງບໍ່ໄດ້ມາ ມາເດີ ຍັງເຫຼືອອີກສອງມື້ສຸດທ້າຍແລ້ວ. ມື້ນີ້ມີແຜນຈະເລາະກິນຮ້ານໃດແດ່? ຮ້ານ ຫຼາຍຮ້ານເລີຍ ຫຼາຍຮ້ານເລີຍ ຮ້ານໃດແຊບໆ ເລາະເບິດເລີຍ. ໂອ້ໂຫ ແລ້ວກະນີ້ກະຮ້ານເດັດຮ້ານດັງເນາະ ຄືເຫັນຊ່ວງບຸນທາດຫຼວງເນາະ ອັນນີ້ກະຄືແບບຄົນເຕັມຂະໜາດເລີຍ. ອັນນີ້ເຮົາມາຊ່ວງແດດໆ ນີ້ພີ່ນ້ອງ ຄົນກະຍັງຫຼາຍ. ດຽວມາເບິ່ງ ອຸ້ຍ ມີປາກອບໃຫ້ນຳ ມີປາກອບໃຫ້ນຳ ປາກອບຄືໄດ້ຫຼາຍເລີຍ. ອຸ້ຍ ອາຫານຕາມລະດູການ. ສະບາຍດີພໍ່ແມ່ພີ່ນ້ອງທັງຝັ່ງລາວ ຝັ່ງໄທ ແລ້ວກໍຢູ່ຕ່າງປະເທດ. ບໍ່ໄດ້ພົບໜ້າພໍ້ຕາກັນດົນເລີຍເນາະເຮົາ. ມື້ນີ້ກໍຊິພາມາເທດສະການອາຫານເນາະ ຢູ່ທີ່ຝັ່ງລາວກັນເນາະ. ອັນນີ້ກໍຄືຢູ່ໄອເຕັກເດີ ແລະໃນນີ້ນະ ເພິ່ນມີທັງອາຫານລາວ ອາຫານໄທມາຂາຍຫຼາຍເລີຍເນາະ. ແລ້ວກໍຢາກມາລອງຂະໜົມປັງເກີບເນາະ. ອັນນີ້ເປັນຮ້ານມາແຕ່ໄທ ເພິ່ນບອກວ່າແຊບ. ດຽວເຮົາມາລອງເບິ່ງກັນເນາະ ແລ້ວກໍຊິຖືກໃຈກັບຮ້ານໃດແດ່. ອັນນີ້ນີ້ເພິ່ນເປີດໄດ້ຫຼາຍມື້ແລ້ວເນາະ ນ້ອງເອງກໍຫາກະມາ. ສະບາຍດີ ອັນນີ້ຂາຍຈັ່ງໃດເຈົ້າ? ໂອ້ ຄົນສວຍມາແລ້ວ ຄິດສະໂພໄໝ ແພັກລະ 150,000 ຄ່ະ. ແພັກລະ 150,000. ອັນນີ້ມາແຕ່ໃສຄະ? ມາຈາກໄທຄ່ະ ຕົວນີ້ເປັນສົ້ມໂອທັບທິມສະຫຍາມຄ່ະ ມາຈາກນະຄອນສີທຳມະລາດເລີຍຄ່ະ. ໂອ້ ມາໄດ້ຈັກມື້ແລ້ວ? ມາໄດ້ ວັນນີ້ວັນທີ 3 ແລ້ວຄ່ະ. ມາຂາຍຢູ່ລາວໄດ້ຈັ່ງໃດ? ມາຂາຍຢູ່ລາວ ມາກັບເພື່ອນ ເພື່ອນແນະນຳມາ ກໍເລີຍມາລອງອອກບູດດູ ແຕ່ວ່າມາແລ້ວໂອເຄ ລູກຄ້າຕອບຮັບດີ ກໍມາຕະຫຼອດເລີຍ ເວລາມີງານກໍມາຕະຫຼອດ. ປົກກະຕິຂາຍຢູ່ໄທ ມັນຂາຍຢູ່ໃສຄະ? ຂາຍຢູ່ໄທກໍອອກບູດເໝືອນກັນຄ່ະ ຢູ່ຕາມເຊັນທຣັນ ອອກບູດຕາມງານຄ່ະ. ອັນນີ້ເອົາມາຈາກສວນເລີຍບໍ? ມາຈາກສວນເລີຍ. ສົ້ມໂອ ຂາວໃຫຍ່ ມີຂາວໃຫຍ່ແມ່ກອງ ຕົວນີ້ຄ່ະ ເນື້ອຂາວ ແລ້ວກໍມີທັບທິມສະຫຍາມຄ່ະ ສີແດງ ຕົວນີ້ລົດຊາດມັນຈະຫວານຊ່ຳເລີຍ ແຕ່ຖ້າເປັນຂາວໃຫຍ່ອຳພະວານີ້ ມັນຈະອົມປ່ຽວອົມຫວານນິດນຶງຄ່ະ. ລູກໃຫຍ່ໆ ແບບນີ້ເລີຍເນາະ. ໃຊ່ຄ່ະ ລອງຊິມໄໝຄະ? ອຸ້ຍ ຊິມອັນເລັກດີກວ່າຄ່ະ. ຊິມອັນເລັກ ມັນເລັກໄປໄໝ? ໄມ່ເປັນໄລຄ່ະ. ບີບເຄິ່ງໜຶ່ງກໍໄດ້ ໄມ່ເປັນໄລຄ່ະ ສົດໆ ເລີຍ. ເພິ່ນໃຫ້ຊິມເນາະ ດຽວເຮົາມາຊິມກັນດີກວ່າ. ໄດ້ ຊິມໄດ້ ໄມ່ເປັນໄລຄ່ະ ຊິມເລີຍ ຈະໄດ້ຮູ້ລົດຊາດເນາະ. ຫວານໄໝ? ຫວານຊ່ຳ ນ້ຳຫຼາຍຂະໜາດເລີຍ. ນ້ຳຫຼາຍ ນ້ຳມັນຈະເຍອະ ສີແດງນ້ຳຈະເຍອະກວ່າສີຂາວ. ແລ້ວລອງຊິມເນື້ອຂາວດູ ຕົວນີ້ມັນຈະອົມປ່ຽວອົມຫວານນິດນຶງ. ໃຜມັກຫວານໆ ຕ້ອງແມ່ນສີແດງເນາະ. ອັນນີ້ເພິ່ນບອກວ່າຈະມີຄວາມປ່ຽວໆ ໜ້ອຍໜຶ່ງ. ໃຊ່ ໃຊ່ຄ່ະ. ປ່ຽວໆ ຫອມໆ ໄປອີກແບບເນາະ. ໃຊ່. ຂາຍຮອດມື້ໃດຄະ? ເຖິງວັນທີ 15 ນະຄະ. ເປັນຮ້ານແລກເລີຍເນາະ ທີ່ວ່າຈອດລົດມາທາງນີ້ ແລ້ວກໍເຂົ້າມາໄດ້ເລີຍເນາະ ພີ່ນ້ອງເນາະ. ຈັກໂມງຫາຈັກໂມງຄະ? ເປີດຕັ້ງແຕ່ 10 ໂມງເຊົ້າແມ່ນບໍ່? ເອີ 10 ໂມງເຊົ້າເນາະ ເຖິງປະມານ 5 ທຸ່ມ. 5 ທຸ່ມ. ຖ້າທີ່ໄທນີ້ 10 ໂມງເຊົ້ານີ້ເຂົາວ່າຍັງໄງຄະ? ກໍຄື 10 ໂມງເຊົ້າແຫຼະ. 10 ໂມງເຊົ້າຄືກັນ. ໃຊ່ ເຖິງ 5 ທຸ່ມ. ໂດຍ ເອົາ ເຊີນຊວນພີ່ນ້ອງຝັ່ງລາວ. ຢາກໃຫ້ມາອຸດໜູນນະຄະ ເພາະວ່າສົ້ມໂອຕົວເນີ້ຍມາຈາກທາງໃຕ້ສຸດຂອງໄທເລີຍ ນະຄອນສີທຳມະລາດເລີຍຄ່ະ. ອັນນີ້ຂອງແທ້ເລີຍນະຄະ. ຄ່ະ. ຜູ້ໃດເຄີຍ ຢາກໃຫ້ລອງມາຊິມດູ. ເນາະ ພີ່ນ້ອງເຮົາມາລອງຊິມເບິ່ງເດີ. ຜູ້ໃດເຄີຍກິນແດ່ແລ້ວ ລົດຊາດເປັນໃດ ຖືກໃຈບໍ່? ຄອມເມັນບອກນ້ອງແດ່ເດີ. ຂອບຄຸນມາກໆ ນະຄະ ເຮັງໆ ລວຍໆ ນະຄະ. ມາຕໍ່ທີ່ຮ້ານທີສອງເນາະ ເປັນອາຫານທະເລກໍມີ. ອັນນີ້ເພິ່ນກໍເຊິ່ງບິນຕົງມາຈາກທາງໄທເລີຍ. ປູນີ້ມາຈາກໃນຄະພີ່ຂາ? ມາແຕ່ໃສຄະ? ມາຈາກໄທຈ້າ ມາຈາກໄທເລີຍຈ້າ ຂອງແມ່ກອງຈ້າ. ປົກກະຕິແມ່ນຂາຍຢູ່ໃສຄະ ແມ່ກອງ? ແມ່ຂາຍຢູ່ໃນຫ້າງທີ່ໄທ ຕາມໂຣບິນສັນນະຄະລູກຈ້າ ເອົາມາລົງງານ. ມາງານນີ້ເອົາມາກີ່ຮ້ອຍຄະ? ເອົາມາເຍອະຢູ່ຄ່ະ 100 ກວ່າ 100 ກວ່າກ່ອງຄ່ະ. ເປັນຍັງໄງ? ສົດໆ ໃໝ່ໆ ເລີຍ ເພິ່ງມາເຖິງ ຂາຍວັນຕໍ່ວັນເລີຍຄ່ະ. ກ່ອງເທົ່າໃດຄະ? ຂອງແມ່ຈະມີສາມລາຄາຄ່ະ. ອັນນີ້ຈະເຄິ່ງກິໂລເນີ້ຍ 280,000 ແລ້ວກໍ 1 ກິໂລເນີ້ຍ 480,000 ແລ້ວມີໄຊພິເສດຈັມໂບ້ 500,000 ຄ່ະ. ມາເລືອກກິນເລືອກຊື້ໄດ້ເດີພີ່ນ້ອງເດີ. ອາຫານທະເລກໍມີເນາະ ຢູ່ນີ້ກໍມີຫຼາກຫຼາຍຢ່າງເນາະ ທັງປູ ທັງກຸ້ງ ຊາຊິມິ. ວ້າວ ອຸ້ຍ ຈັດສວຍຈັງເລີຍຄ່ະ. ງາມໆໆ ຂອບຄຸນມາກຄ່ະ. ນີ້ນ້ອງກໍເວົ້າໄທເປັນຢູ່ເດ. ມິສເຕີເກົາ. ອຸ້ຍ ພີ່ນ້ອງ ໂຊນທາງດ້ານໜ້ານີ້ ທັງອາຫານໄທນີ້ເພິ່ນມີຫຼາຍເລີຍ. ອັນນີ້ເປັນໂມຈິບໍ? ອັນນີ້ເຂົາເຈົ້າເອີ້ນອີ່ຫຍັງຄະ? ກ້ອນ 10,000 ຈ້ະ. ກ້ອນ 10,000 ເຂົາເຈົ້າເອີ້ນອີ່ຫຍັງນະ? ເປັນໄດຟຸກຸ. ໄດຟຸກຸ. ເປັນກ້ອນ 10,000. ເປັນໄດຟຸກຸ ປັ້ນສົດເລີຍ ເພິ່ງທຳໃໝ່ໆ ເລີຍ. ໂອ້ ໂອ້ຍ ເອົາ ພິມມາແຕ່ໄທບໍ່ຄະ? ມາຈາກໄທ. ໂອ້ຍ ມາໄດ້ກີ່ມື້ແລ້ວ? ໂອ້ ໄດ້ 10 ວັນລະ 10 ມື້ລະ ຄັບຜົມ. ອັນນີ້ຄືເຮັດເອງໝົດເລີຍ? ໃຊ່ ເນີ້ຍ ປັ້ນສົດເລີຍ ຈະເປັນໄດຟຸກຸປັ້ນສົດສະໄຕລ໌ຍີ່ປຸ່ນ. ຖ້າແບບນີ້ຈະເປັນແບບໄດຟຸກຸສະຕຣໍເບີຣີ ຈະມີສະຕຣໍເບີຣີທັງລູກຢູ່ດ້ານໃນ ເປັນສະຕຣໍເບີຣີໄທດ້ວຍ ຊ່ວງນີ້ສະຕຣໍເບີຣີລູກໃຫຍ່. ກໍຈະມີຫໍ່ດ້ວຍຖົ່ວແດງ ຊາຂຽວ ຊັອກໂກແລັດ. ເຄີຍມາຂາຍຢູ່ລາວບໍ່ຄະ? ເຄີຍມາຫຼາຍຄັ້ງແລ້ວຈ້ະ. ແລ້ວງານນີ້ນີ້ ຄິດວ່າເຮົາຊິໄປຂາຍຢູ່ງານໃສຕໍ່ໄວໆນີ້? ສ່ວນໃຫຍ່ຈະມາຕົງໄອເຕັກນີ້ແຫຼະຈ້ະ ຈະມາເປັນປະຈຳ ຖ້າເປັນງານໃຫຍ່ໆ. ແລ້ວງານນີ້ ບູດທາງຝັ່ງໄທເຮົານີ້ມາປະມານຈັກຮ້ານ? ກໍແຖວນີ້ຈະເປັນຮ້ານຄົນໄທຊະສ່ວນໃຫຍ່ ເຍອະຢູ່ເໝືອນກັນ 10 ຮ້ານໄດ້ 10 ກວ່າຮ້ານໄດ້. ຂອບຄຸນນະຄະ ເຮງໝານໆເດີ. ອຸ້ຍ ຕ້ອງຖືກໃຈທັບທິມແນ່ນອນເລີຍ ຊິໄດ້ພາຫຼານມາຕູດກ່ອນ. ອຸ້ຍ ຫຼືວ່າຫຼານຊິຕູດເຮົາວະ? ສະບາຍດີ. ເຂົ້າປຽກໝູເດ້ງ. ແມ່ນແລ້ວ. ອັນ ອຸ້ຍ ຈັກໜ້ອຍກ່ອນ. ມາຂາຍໄດ້ຈັກມື້ແລ້ວເນີ້ຍ? ພໍດີມື້ນີ້ມື້ທີສາມແລ້ວ. ຂາຍດີບໍ່? ໂດຍ ຂາຍດີ. ຊ່ວງໃດລູກຄ້າມາ? ໜ້າຈະເປັນຊ່ວງແລງໆ ເພາະວ່າມັນຈະຍ່າງງ່າຍ ແລ້ວມັນຈະສະດວກຫັ້ນນະ ແລ້ວມັນກໍຈະບໍ່ຮ້ອນແດ່. ໂດຍ. ດຽວວັນເສົາວັນອາທິດນີ້ຄົນແຮ່ງຊິຫຼາຍ. ໂດຍ ແມ່ນແລ້ວ. ແມ່ນໃຜທີ່ຍັງບໍ່ໄດ້ມາ ມາເດີ ຍັງເຫຼືອອີກສອງມື້ສຸດທ້າຍແລ້ວ. ແລ້ວແມ່ນໃຜທີ່ມານີ້ບໍ່ໄດ້ກິນເຂົ້າປຽກໝູເດ້ງ ຖືວ່າມາບໍ່ຮອດງານ ເພາະວ່າເສັ້ນເຮົາເຮັດຈາກເຂົ້າໄກ່ນ້ອຍ ມີທັງເສັ້ນນ້ອຍ ແລະ ກະເສັ້ນໃຫຍ່. ເຮັດເອງເລີຍບໍ່? ໂດຍ ແມ່ນແລ້ວ. ປົກກະຕິນີ້ແມ່ນຂາຍຢູ່ໃສ? ອັນເຮົາບໍ່ໄດ້ມີໜ້າຮ້ານເດີ ເພາະວ່າຕອນນີ້ເຮົາຍັງລົງງານຢູ່ ເຮົາລົງງານມາໄດ້ ປີນີ້ເປັນປີທີສອງ. ໂດຍ. ຄັນຢາກກິນນີ້ຕ້ອງໄດ້ໄປຕາມຢູ່ໃສແດ່ນີ້? ຖ້າຕິດຕາມໃນເພຈກໍໄດ້ເຈົ້າ. ແມ່ນແລ້ວ. ໂດຍ ຂອບໃຈເຊັ່ນກັນ. ເຮງໆໝານໆເຈົ້າ. ວ້າວ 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 ກຸ້ງແຊ່ນ້ຳປາພະລາມ 5. ອຸ້ຍ ຮ້ານນີ້ກະເປັນຮ້ານອາຫານທະເລອີກແລ້ວເນາະ. ວ້າວ ກຸ້ງເພິ່ນໄຊໃສເດ້ພີ່ນ້ອງ. ໂອ້ໂຫ ແລ້ວກະນີ້ກະຮ້ານເດັດຮ້ານດັງເນາະ ຄືເຫັນຊ່ວງບຸນທາດຫຼວງເນາະ ອັນນີ້ກະຄືແບບຄົນເຕັມຂະໜາດເລີຍ. ອັນນີ້ເຮົາມາຊ່ວງແດດໆນີ້ພີ່ນ້ອງ ຄົນກະຍັງຫຼາຍ. ດຽວມາເບິ່ງກັນເນາະວ່າເພິ່ນຍັງຂາຍລາຄາເກົ່າບໍ່. ໂອ້ 10 ອັນແຖມໜຶ່ງ ລາຄາອັນລະ 10,000 ກີບ. 10,000 ກີບກໍໄມ່ເຖິງ 20 ບາດພີ່ນ້ອງ ແຕ່ວ່າຊູຊິເພິ່ນຄຳໃຫຍ່ແຮງເດ້ນີ້ນະ. ປ້າດ ຕາແຊບຄັກເຍີ້ມໆເລີຍ. ໄປໆ ເຮົາໄປເລາະເບິ່ງຕື່ມ. ອຸ້ຍ ຕາແຊບແທ້ ອັນເທົ່າໃດນະ? 70 ພັນ. 70 ພັນ. ໂດຍ. ເອົາໂຕນໂຮງຮຽນມາແມ່ນບໍ່ນີ້? ບໍ່ ອາຈານ ອັນລາວບໍ່ຂຶ້ນ ລາວບໍ່ຂຶ້ນ ກໍເລີຍວ່າໄດ້ໂອກາດມາ. ນີ້ເປັນຫຼົ່ນໆເນາະ. ເອົາ ເວົ້າອີ່ຫຼີນີ້ ໃຫ້ເບິ່ງແຊັດໄດ້ເລີຍ. ເອີ ໄດ້ແລ້ວ ໄດ້ແລ້ວຊັ້ນນະ. ມື້ນີ້ມີແຜນຈະເລາະກິນຮ້ານໃດແດ່? ຮ້ານ ຫຼາຍຮ້ານເລີຍ ຫຼາຍຮ້ານເລີຍ. ຮ້ານໃດແຊບໆເລາະເບິດເລີຍ. ຊິເອົາຈັກຮ້ານມື້ນີ້? ຈັກຮ້ານນີ້ນະ ຕາມງົບເລີຍ. ອັນນີ້ແມ່ນຮ້ານແລກບໍ່ ຫຼືຮ້ານທີສອງແລ້ວ? ຮ້ານທີສອງ. ໄດ້ຫຍັງມາແດ່ລະນີ້? ກຸ້ງກັບ ກຸ້ງຕັກ ຮ້ານນີ້ກັບອັນນ້ຳ ກຸ້ງຕັກທີ່ວ່າໃຫ້ຕັກເອງຫັ້ນບໍ່? ໂດຍ. ອຸ້ຍ ໄດ້ຫຼາຍນີ້ ເທົ່າໃດນີ້? 100,000. ກິນໃຫ້ມັນເບິດເດີ. ບໍ່ເບິດນີ້ແປກ. ຂອງແຊບມາເດີ ຂອບໃຈ. ເລາະມ່ວນໆເນີ. ກຸ້ງຕັກ ສະບາຍດີ. ກຸ້ງຕັກນີ້ເຮັດຈັ່ງໃດນີ້ເຈົ້າ? ຕັກເປັນຕັກ ຕັກລະແສນເຈົ້າ. ຕັກບໍ່ໄດ້ຫຼາຍເດ້ ເຮົາຕື່ມໃຫ້ໄດ້. ແຖມນ້ຳจิ้ມລົດແຊບເດ້. ເຫັນນ້ອງສາວເພິ່ນຕັກໄປເມື່ອກີ້ນີ້ໄດ້ບັກຫຼາຍເລີຍ. ຖ້າຕັກໄດ້ບໍ່ຮອດ 10 ໂຕ ເຮົາກໍແຖມໃຫ້ ຖ້າຕັກບໍ່ໄດ້ຫຼາຍ ແມ່ຄ້າກໍຕື່ມໃຫ້ອີກໄດ້. ໂອ້ ແມ່ຄ້າໃຈດີສຸດໆເລີຍເນາະ. ເປັນຈັ່ງໃດຂາຍມື້ນີ້? ກໍດີຢູ່. ມາອຸດໜູນໄດ້ເດີພີ່ນ້ອງເດີ ຍັງມີອີກຫຼາກຫຼາຍຮ້ານ. ເອີ ມາອຸດໜູນແດ່. ຕັກບໍ່ໄດ້ຫຼາຍເດ້ ຊິແຖມໃຫ້ດອກ. ມາຕາມໄດ້ ມາຕາມໄດ້ທຸກຄົນ ຂອບໃຈ. ອັນນີ້ແມ່ນຮ້ານຫຍັງ? ຂະໜົມຄົກ ຂະໜົມຄົກໜ້າໂລ້ນເຈົ້າ. ຂະໜົມຄົກໜ້າໂລ້ນ. ອູ້ ຄືເປັນຕາແຊບແທ້ ມີຈັກໜ້ານີ້? ມີສີ່ໜ້າໃຫ້ເລືອກ ໜຶ່ງແມ່ນສາລີ ສອງແມ່ນເຜືອກ ສາມແມ່ນໝາກພ້າວ ສີ່ແມ່ນມັນມ່ວງເຈົ້າ. ຈະມີ ນີ້ ຂົນມາແບບໜ້າໂລ້ນໆແບບນີ້ເລີຍ. ໃສ່ທະລັກເລີຍ. ໂດຍ. ອັນນີ້ແມ່ນແປ້ງນີ້ເຮັດເອງເລີຍບໍ່? ແປ້ງທີ່ເຮົາເຮັດເອງ ເປັນຂອງຄົນລາວເຮົາເຮັດເອງເລີຍເຈົ້າ ໂດຍບໍ່ໄດ້ຊື້ແຟຣນໄຊມາຈາກໃສ. ແລ້ວໜ້າໃດໄດ້ຂາຍດີຢູ່ນີ້? ໜ້າທີ່ພວກເຮົາແນະນຳກໍຄືບັກພ້າວກັບເຜືອກເຈົ້າ. ໂດຍ. ແລ້ວຂາຍຈັ່ງໃດ? ກັບໜຶ່ງ 40 ໄດ້ຫ້າຄູ່ ລວມໄດ້ ເລືອກເອົາແຍກໄດ້ເຈົ້າ. ໂດຍ. ກິນແບບຈັດເຕັມແໜ້ນໆເລີຍ ເພາະ ວ່າຍັງບໍ່ເຄີຍຊິມ ກະຝາກມາຊິມລອງເບິ່ງເດີເຈົ້າ. ດຽວວັນເສົາວັນອາທິດນີ້ຄົນແຮ່ງຊິເຕັມ ຕ້ອງຮີບມາຂາຍໄວໆໄດ໋. ແມ່ນ ແມ່ນ ໂດຍ. ປົກກະຕິຂາຍຢູ່ໃສ? ປົກກະຕິຢູ່ສີຫອມເຈົ້າ. ສີຫອມ ໂຕໂຊ ນຕະຫຼາດກາງຄືນຫັ້ນບໍ່? ອໍ ຢູ່ແຖວໂຊນສາມແຍກຕໍ່ໜ້າທະນາຄານສົ່ງເສີມກະສິກຳເລີຍ. ພີ່ນ້ອງເອີຍ ຕາມກິນໄດ້ເດີ ຂອບໃຈເດີ. ຂອບໃຈຄືກັນເດີເຈົ້າ. ວ້າວ ແລ້ວກໍອີກຮ້ານໜຶ່ງ ຄົນຕໍ່ແຖວຍາວເລີຍ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 10 ຄົນ. ອັນນີ້ຈະເປັນທອດມັນກຸ້ງ. ສະບາຍດີ ເຈີກັນອີກແລ້ວ. ດຽວເຮົາຈະມາຕໍ່ອີກຮ້ານໜຶ່ງເນາະ ຕອນນີ້ກຳລັງແບບເອີ້ນສັ່ງກ່ຽວເນາະ ແລ້ວກໍມາເຊັກກັນເນາະວ່າລາຄາງານເທດສະການອາຫານທ້ອງແຕກຢູ່ທີ່ໄອເຕັກນີ້ ດຽວນີ້ນີ້ ແນວຢູ່ແນວກິນນີ້ເພິ່ນຂາຍກັນລາຄາເລີ່ມຕົ້ນເທົ່າໃດແດ່ແລ້ວ ແລ້ວເຮົາເອງກໍຊິໄດ້ຫຍັງເມືອກິນແດ່ເນາະ. ມາຊ່ວງນີ້ກໍເປັນຕອນສວຍ ຄົນກໍຈະບໍ່ຄ່ອຍຫຼາຍເນາະ ຕໍ່ແຖວອາດຈະໜ້ອຍ. ແມ່ນໃຜຢາກກິນຮ້ານໃດກໍມາໄດ້ເດີເນາະ ຢູ່ນີ້ນະມີແຕ່ຮ້ານແຊບໆ ທັງອາຫານລາວ ອາຫານໄທເນາະ ແລ້ວກໍມີຂອງກິນຫຼິ້ນ ຂອງຫວານ ຂອງກັບເຂົ້າ ປະເພດຕຳອີ່ຫຍັງກໍຫຼາຍເລີຍ. ເມື່ອກີ້ນີ້ຍ່າງໄປໂຊນວອມສະແລມລະຮອບໜຶ່ງ ດຽວຈັກໜ້ອຍນີ້ຊິໄດ້ໄປຕາມໂຊນນັ້ນຕື່ມອີກເນາະພີ່ນ້ອງເນາະ. ອັນນີ້ນີ້ກໍດົນໆມາເດ້ພີ່ນ້ອງເດ້ ດົນໆອອກບ້ານ ເພາະວ່າອອກບ້ານດຸບໍ່ໄດ້. ຊ່ວງນີ້ນ້ຳມັນກໍແພງເນາະ ທາງບ້ານນ້ອງເອງນີ້ກໍລິດໜຶ່ງ 20 ປາຍພັນ ເກືອບ 30 ລະ. ແລ້ວທາງບ້ານຂອງທຸກຄົນເດ ນ້ຳມັນລິດເທົ່າໃດແລ້ວເນາະ? ນ້ຳມັນລິດໜຶ່ງນີ້ກໍຖືວ່າມັນແພງອະເນາະ ມັນຂຶ້ນບໍ່? ທາງບ້ານຄົນນ້ຳມັນຂຶ້ນຄືກັນບໍ່? ຖືກລິດເທົ່າໃດ? ຄອມເມັນບອກນ້ອງແດ່ເດີ. ຕອນນີ້ກໍຊິຮອດຄິວເຮົາລະເນາະ ນີ້ໆ ກຳລັງສັ່ງເລີຍ. ໂດຍ ສະບາຍດີ ເຈີອີກແລ້ວ. ເອົາໃຫ້ແດ່ກ່ອງໜຶ່ງ. ເປັນແນວໃດ ຂາຍດີບໍ່? ຂາຍດີ. ຂາຍດີຕະຫຼອດຮ້ານນີ້? ໂດຍ ຂາຍດີຕະຫຼອດເລີຍ ຈົນບໍ່ມີອັນເຄື່ອງຂາຍເລີຍ. ວ້າຍ ເອົາແທ້? ແທ້. ມາແຕ່ຈັກໂມງນີ້? ມາຕອນ 11 ໂມງ ເຄື່ອງໝົດຮອບໜຶ່ງແລ້ວ ອັນນີ້ຮອບສອງແລ້ວ. ໂອເຄ ຮອບສອງ. ໂດຍ. ເຈົ້າມາແຕ່ໃສ? ມາຈາກໄທ. ເປັນຄົນລາວເນາະ ໄປຂາຍຢູ່ໄທ ກໍມາຕັ້ງບູດຢູ່ລາວ ກໍດີຕົວະ ເຮົາກໍໄດ້ກັບບ້ານເຮົາພ້ອມ. ໂດຍ. ມາຮອບນີ້ມາຈັກມື້? ຫ້າມື້ ແລ້ວກໍມາຕໍ່ຢູ່ພັກສັນຕໍ່. ໂອ້ ແລ້ວກໍໄປຕໍ່ພັກສັນຕໍ່. ໂດຍ. ເທົ່າໃດນະ? 80 ພັນ. 80 ພັນ ໄດ້ຈັກກ້ອນ? ໄດ້ເກົ້າກ້ອນ. ອັນນີ້ເຂົາຈະເອີ້ນວ່າຈັ່ງໃດ? ອັນນີ້ເປັນໝູສາຍກຸ້ງ. ແລ້ວເຈົ້າເດມັກກິນໂຕໃດ? ມັກກິນທັງສອງເລີຍ. ໂດຍ ມີສອງໄສ້. ໂຕໃດແຊບກວ່າກັນເຈົ້າວ່າ? ແຊບທັງສອງ. ເອີຍ ເວົ້າຊີ້ກໍບໍ່ໄດ້ເລີຍເນາະ ຄ້ານແລ້ວເນາະ. ເອີ ຂອບໃຈ. ໂດຍ ຂອບໃຈ. ໂອນມາເດີ. ໄດ້ມາແລ້ວ 80 ພັນ. ອ້າວ ມາຮອບນີ້ໄດ້ນ້ອງແລ້ວ ຫຼືວ່າໄດ້ແຕ່ຕອນນັ້ນລະແມ່? ຂາຍຈັ່ງໃດນີ້ນາ? ມາພີ້ດູ ເຈົ້າຂອງມາພີ້ດູ. ໂອເຄ ຕອນນີ້ເຂົາມີກຸ້ງໃສ່ນ້ຳປາ ມີບູດມະຍົງຊິດ ແລ້ວກະມີຊັອກໂກເຈມປັອບ. ມາຮອບນີ້ຖືວ່າມີເມນູເພີ່ມ. ມີເມນູເພີ່ມ. ໂຕໃດມະຍົງຊິດໂຕໃດ? ມະຍົງຊິດຈະມີໂຕນັ້ນ ຈະມີເປັນຍຳ ແລ້ວກະມີໂຕສົດ ແລ້ວກະມີຄຣີມຊີສ. ຂາຍເລີ່ມຕົ້ນຈັ່ງໃດນີ້ນະ? ໂຕນີ້ຄັນເປັນສະມູດຕີ້ 69 ພັນ, ຍຳນີ້ 99 ແລ້ວກະໂຕສົດແມ່ນໂລໜຶ່ງ 90 ພັນ ແລ້ວກະຍັງມີກຸ້ງໃສ່ນ້ຳປາລາຄາເກົ່າ. ໂອ້ເນາະ ຜູ້ໃດກິນຮ້ານນີ້ບອກເລີຍວ່າຕ້ອງຕິດໃຈເນາະ ນຳໄປກິນ ແລ້ວກໍມື້ນີ້ມາຕັ້ງບູດຢູ່ທີ່ງານ ໄອເຕັກ ໂດຍ ງານທ້ອງແຕກແຟ. ເປັນຈັ່ງໃດໄດ້ນ້ອງແລ? ຜູ້ຍິງຜູ້ຊາຍ? ຜູ້ຍິງ ຜູ້ຍິງ ຂາຍຈົນເກີດເລີຍອະ. ແລ້ວເມນູໃດຂາຍດີປະຈຳຮ້ານ? ເມນູຂາຍດີກໍຄືຈະເປັນກຸ້ງໃສ່ນ້ຳປາ ກຸ້ງໃສ່ນ້ຳປາແຊລມອນ ໂຕນີ້ເປັນຊິກເນເຈີຢູ່ແລ້ວ ແຕ່ວ່າໂຕອື່ນເປັນເມນູເສີມ. ໂດຍເນາະ ເພິ່ນນີ້ເນັ້ນກຸ້ງສົດ ກຸ້ງໃຫຍ່ ແລ້ວກໍນ້ຳແຈ່ວນີ້ຄືແບບແຊບເລີຍ. ໂດຍ ແມ່ນແລ້ວ. ຂາຍຮອດມື້ໃດຈ້າ? ຂາຍ ຍັງເຫຼືອອີກສອງມື້ເທົ່ານັ້ນ ມື້ນີ້ມື້ທີສາມແລ້ວ ງານມີຫ້າມື້ ຮອດວັນທີ 15 ເດີ ສຳລັບໃຜທີ່ຊິມາເລາະວັນອາທິດນີ້ເປັນມື້ສຸດທ້າຍ. ມື້ນີ້ຂົນກຸ້ງມາປະມານຈັກຮ້ອຍ? 300 ເບົາໆ. 300 ໂລ. ຮັບເບົາໆ ຮອບນີ້. ຮັບສະໝັກພະນັກງານແກະກຸ້ງບໍ່? ເອົາອີກ ເອົາອີກ. ນີ້ກ່ອງໜຶ່ງ 99 ພັນ. 99 ພັນ. ມະຍົງຊິດນີ້ເອົາມາແຕ່ໃສນີ້? ມະຍົງຊິດແມ່ນເອົາມາຈາກໄທເລີຍ ໂຕນີ້ມາ ຂ້າມມາສົດໆ ມື້ຕໍ່ມື້ເລີຍ. ໂຕນີ້ກໍຖືວ່າທັອບເລີຍໄດ໋ ໝົດມື້ໜຶ່ງ 100 ໂລ 100 ປາຍໂລ. ໂອ້. ແມ່ນ ຢາກໃຫ້ມາລອງ ໂຕນີ້ເປັນເມນູທີ່ມີລະດູດຽວ. ຄັນເບິດນີ້ກໍຄືຈະເບິດເລີຍ ອອກບູດເທື່ອດຽວເຮັດໃຫ້ຊິມແລ້ວກໍຫາຍເລີຍ ເພາະວ່າເຂົາເຈົ້າມະຍົງຊິດບໍ່ໃຫຍ່. ມະຍົງຊິດເນາະ ເປັນເມນູຕາມລະດູການ. ແມ່ນ ເປັນເມນູຕາມລະດູການ. ດຽວມາເບິ່ງ ອຸ້ຍ ມີປາກອບໃຫ້ນຳ. ມີປາກອບໃຫ້ນຳ ປາກອບຄືໄດ້ຫຼາຍເລີຍ ກິນກັບເຂົ້ານີ້ອີ່ມຍ້ອນນີ້ນີ້. ມາເບິ່ງກັນນະ. ວ້າວ ປອກຊອຍມາໃຫ້ລຽບຮ້ອຍ. ອຸ້ຍ ອາຫານຕາມລະດູການ ແບບໄມ້ຕາມລະດູການນະພີ່ນ້ອງເນາະ. ອັນນີ້ມັນຈະມີຄວາມສົ້ມບໍ່? ເຂົາເຮັດເປັນນ້ຳຍຳແບບນີ້. ແມ່ນ ມັນຈະເປັນສົ້ມຫວານ ໂຕນີ້ຈະເປັນນ້ຳຍຳລົດຊາດພິເສດຂອງທາງຮ້ານ. ໂອ້ໂຫ ປ້າ ພີ່ນ້ອງເອີຍ ຄົນນີ້ຊື່ນ້ຳລາຍກະແຕກແລ້ວ. ຫອມກອບລະມຸນແຮງ. ເຮັດຈັ່ງໃດບໍ່ຮູ້ ຕ້ອງໄດ້ມາລອງ. ປ່ຽວແຊບ. ຫວານຫອມກົມກ່ອມ. ຜູ້ໃດມາກໍມາລອງໄດ້ເດີ. ໂດຍ ຂອບໃຈເດີ ເຮງໝານໆ. ໂດຍ ຂອບໃຈເດີ. ປະ ເຮົາໄປເລາະກິນຮ້ານອື່ນຕໍ່ເນາະພີ່ນ້ອງເນາະ. ອຸ້ຍ ອຸ້ຍເນາະ ຢາກມີເງິນຈັກ 10 ໃບເດ້ເນາະ. ມີແຕ່ຮ້ານໃດກໍມີແຕ່ຮ້ານເປັນຕາແຊບ 10 ໃບກໍຈັກຊິພໍບໍ່ບຸ. ວ້າວ ມາຕໍ່ກັນທີ່ຮ້ານນີ້. ອັນນີ້ຂາຍອີ່ຫຍັງເຈົ້າ? ວັອຟເຟິລ ລອງເທົ້າ. ວັອຟເຟິລຕອນເຊົ້າ. ຂະໜົມວັອຟເຟິລ ລອງເທົ້າ. ອໍ ອຸ້ຍ ເຈົ້າຂອງມາແຕ່ໃສນີ້? ຝັ່ງໄທ. ຝັ່ງໄທບໍ? ໂດຍ ໄດ້ຍິນວ່າພໍ່ຄ້າຮ້ານນີ້ໜ້າບູດ ໃສລອງຍິ້ມໃຫ້ເອື້ອຍເບິ່ງດູ. ດຽວ ນີ້ກໍຍິ້ມເປັນຕາຮັກຢູ່ເດ້. ມີໄສ້ອີ່ຫຍັງແດ່ນີ້ນະ? ມີນູເທລລ່າ ເຂົ້າໂພດ ແລ້ວກໍຊັອກໂກແລັດຊີສ ແລ້ວກໍນູເທລລ່າ. ຂາຍຈັ່ງໃດ? ຄູ່ລະ 90 ພັນ. ຄູ່ລະ 90 ພັນ. ໂດຍ ຂາຍອັນໜຶ່ງກໍຂາຍບໍ? ຂາຍເປັນຄູ່ນະ. ໂດຍ ປົກກະຕິແມ່ນຂາຍຢູ່ໃສ? ແບບອອກງານບູດຈັ່ງຊີ້ແຫຼະ. ຢູ່ລາວນີ້ມາຈັກເທື່ອລະ? ມາຫຼາຍເທື່ອຢູ່ ແຕ່ມາແຕ່ລະເທື່ອກໍມີແຕ່ໄສ້ຊີສຢ່າງດຽວ. ມາເທື່ອນີ້ມີຫຼາຍໄສ້ ມີສີ່ໄສ້. ໄສ້ໃດໄດ້ຂາຍດີ? ນູເທລລ່າກັບວານິລາຊີສ. ເອົາປົນກັນກໍໄດ້ບໍ? ນູເທລລ່າໜຶ່ງ. ໂອເຄ ເອົາໃຫ້ເອື້ອຍແດ່ອັນໜຶ່ງ. ມື້ນີ້ກໍໄດ້ຫຼາຍຢ່າງເລີຍພີ່ນ້ອງ ສີ່ຢ່າງນີ້ຊື້ໝົດປະມານ 350,000 ເນາະ ຫຼືວ່າປະມານ 500 ບາດເນາະ. ກໍຍັງມີອີກຫຼາຍຢ່າງທີ່ຢາກກິນເລີຍເນາະ. ມື້ນີ້ກໍຕ້ອງຂໍຂອບໃຈທຸກຄົນທີ່ເຂົ້າມາຕິດຕາມຮັບຊົມ. ຂໍຂອບຄຸນ thank you ຫຼາຍໆເດີ. ດຽວມື້ໜ້າພົບກັນໃໝ່ເນາະ. ຝາກຄອມເມັນເປັນກຳລັງໃຈໃຫ້ນ້ອງແດ່ເດີ. ແລ້ວກໍຢາກກິນຮ້ານໃດ ພີ່ນ້ອງທາງຝັ່ງໄທໄດ້ກິນມັກເມນູໃດຢູ່ໃສ ກໍຄອມເມັນມາ. ດຽວໄປກ່ອນລະ ບາຍບາຍທຸກຄົນ ແລ້ວພົບກັນ.